ມີຫຼາຍຄົນໄດ້ບອກເຮົາວ່າ ເປັນຫຍັງຄືບໍ່ໄປເຮັດບ້ານຢູ່ໃນເມືອງ ເຮັດບ້ານຫຼັງງາມໆໃຫຍ່ໆ ກູ້ກໍກູ້ໄດ້. ໂອ້ຍ ກູ້ໄດ້ຢູ່ ແຕ່ເຮົາມັກແບບນີ້ແໝ່ທຸກຄົນ. ເຮົາຖືກປູກຝັງມາກັບຮົ້ວກັບສວນ ພໍ່ແມ່ພາເຮັດສວນຜົນລະໄມ້ ເຮັດໄຮ່ເຮັດນາ. ແມ່ນເຮົາເຂົ້າໄປຢູ່ໃນເມືອງ ເຮົາກໍຢູ່ໄດ້ ເຮົາກໍມັກຄວາມສະດວກສະບາຍ ເຮົາກໍມັກຄວາມສີວິໄລຄືກັນ. ແຕ່ປະເດັນຄື ເຮົາມັກແບບນີ້ອະ ຄວາມສຸກເຮົາມັນຢູ່ໝ່ອງນີ້ແໝ່ ຊິໃຫ້ເຮົາເຮັດຈັ່ງໃດລະ? ພໍ່ກັບແມ່ກໍປູກຝັງມາແບບນີ້ ໃຫ້ເຮົາໄປຢູ່ໃນເມືອງ ເຮົາກໍຢູ່ໄດ້ ແຕ່ວ່າຢູ່ໄດ້ບໍ່ດົນ. ຢູ່ສັກມື້ໜຶ່ງເຮົາກໍຕ້ອງກັບມາເປັນຕົວເອງ ແມ່ນບໍ່? ທຸກຄົນວ່າ ກັບມາເປັນຕົວເອງ ຕົວເອງຂອງເຮົາກໍຄືຢູ່ໃນປ່າ ຢູ່ໃນສວນ ຢູ່ໃນຫຍັງຊີ້. ເຮົາມັກທຳມະຊາດແໝ່ ມັນມີຄວາມສຸກ ມັນອາດຈະບໍ່ໄດ້ສວຍຫຼູນະ ມັນອາດຈະໄມ່ໄດ້ສວຍຫຼູທຸກຢ່າງ ແຕ່ວ່າເຮົາມີຄວາມຮູ້ສຶກວ່າ ມັນເຮັດໃຫ້ເຮົາສະບາຍໃຈ ມັນເຮັດໃຫ້ເຮົາບໍ່ຕ້ອງໄປວິ່ງໄປແຂ່ງຂັນ ເຮົາບໍ່ຕ້ອງແບບວ່າເລັ່ງລີບກັບທຸກສິ່ງທຸກຢ່າງ. ເຮົາຢາກໃຊ້ຊີວິດແບບວ່າ slow life ຈັ່ງຊີ້ແໝ່ slow life ທີ່ກໍເຂົ້າໃຈຢູ່ດອກວ່າ ຄວາມເປັນຈິງແລ້ວ ກວ່າຊິ slow life ໄດ້ ມັນກໍຕ້ອງຕໍ່ສູ້ດີ້ນລົນມາຈົນພໍແຮງຫັ້ນລະ. ແຕ່ເຮົາຄິດວ່າ ສຸດທ້າຍແລ້ວຊີວິດມັນຕ້ອງກັບມາຢູ່ຈຸດນີ້. ເຮົາກໍເລີຍຄິດວ່າ ຈຸດເນີ້ຍເປັນສິ່ງທີ່ດີທີ່ສຸດສຳລັບເຮົາແລ້ວ ເຮົາເລີຍຕັ້ງຫຼັກປັກຖານຢູ່ຕົງນີ້ລະ ບໍ່ໄປສ້າງຢູ່ທາງໃດດອກ. ແມ່ນເຮົາໄປ ຈິງໆແລ້ວເຮົາກໍໄປໃຊ້ຊີວິດຢູ່ນອກບ້ານມາຄ່ອນຊີວິດລະ ຄຶ່ງຄ່ອນຊີວິດ ຫຼາຍກວ່າຢູ່ບ້ານອີກດ້ວຍຊ້ຳໄປ. ໄປຮຽນໜັງສື 4 ປີ ກໍອອກຈາກບ້ານລະເນາະ. ຈົບມາໄປເຮັດງານຢູ່ຕ່າງຈັງຫວັດ 17 ປີບໍ່ທັນໄດ້ກັບບ້ານ. ຄາດວ່າອີກປະມານ 10 ກວ່າປີກະຊິກະສຽນ. ພໍກະສຽນປຸບ ນີ້ລະ ບັດນີ້ ມັນຊິເປັນທາງຂອງເຮົາແລ້ວ ບັດນີ້. ເຮົາກໍເລີຍຄິດວ່າ ແຕ່ກີ້ບໍ່ໄດ້ຄິດຈັກເທື່ອວ່າຊິຢາກກັບມາຢູ່ບ້ານ ຢາກກັບມາຢູ່ແບບ ຢູ່ເມາະໆແມະໆ ບໍ່ຄິດຈັກເທື່ອ. ມັກຫ້າງ ມັກໝ່ອງໃນເມືອງ ມັກໄປໃນເມືອງ ມັກໄປກິນເຂົ້າໃນເມືອງ ຮ້ານອາຫານຫຼູໆ ຈັ່ງຊີ້ ເຮົາມັກຄືກັນ. ແຕ່ພໍອາຍຸ 40 ບວກຂຶ້ນມາ ປາດໂທ້ ບໍ່ຄິດວ່າເຈົ້າຂອງຊິປ່ອຍວາງໄດ້ຂະໜາດນີ້ ທຸກຄົນເອີຍ. ປ່ອຍວາງເບິດສູ່ສິ່ງສູ່ຢ່າງ. ຢາກໄປແຕ່ຮົ້ວແຕ່ສວນ ຢາກໄປແຕ່ນາ ຢາກໄປແຕ່ບ້ານສວນ. ພໍເຮັດບ້ານສວນແລ້ວແລ້ວ ກໍບໍ່ເຖິງວ່າແລ້ວເນາະ ກະບ້ານສວນຂອງເຮົາກໍຢູ່ທີ່ປະມານ 90% ເຫຼືອທາສີນິດໜ້ອຍ ແລ້ວກະປູກະເບື້ອງ ກໍຈະເຂົ້າຢູ່ ແລ້ວກໍຕິດຕັ້ງອຸປະກອນ ຕິດຕັ້ງສຸຂະພັນ ທຸກສິ່ງທຸກຢ່າງກໍຈະເຂົ້າຢູ່ໄດ້ແລ້ວ. ແຕ່ໃນຄວາມຮູ້ສຶກຄື ສະມານານໄດ້ມາຢູ່ແທ້ເນາະ. ແມ່ນເຮັດແລ້ວແລ້ວກໍບໍ່ໄດ້ມາຢູ່ຕະຫຼອດຫຼອກ ກໍຄົງຈະໄດ້ກັບມາຢູ່ແຄ່ເສົາອາທິດແຫຼະ. ສ່ວນມາກຄົນທີ່ຈະໄດ້ຢູ່ກໍຄືພໍ່ກັບແມ່ນັ້ນແຫຼະ. ເບິ່ງດູອຸປະກອນການກະເສດຂອງລາວ ຈັກອີ່ຫຍັງແດ່ ເຕັມອາຍະຢູ່. ເຮັດມາໄວ້ໃຫ້ກໍຈະແມ່ນຫາແຕ່ແນວມາຮົກມາຫຍັງພໍກໍໄດ້. ແຕ່ກໍເປັນຄວາມສຸກຂອງເພິ່ນນະເນາະ ແນວເພິ່ນເຮັດຢູ່ນີ້. ອັນນີ້ກໍເປັນໃນຕົວຂອງໃນບ້ານທີ່ກຳລັງເຮັດແລ້ວ. ອັນນີ້ກໍເຫຼືອທາສີເນາະ ແລ້ວກໍປູກະເບື້ອງ. ຫ້ອງນ້ຳນີ້ປູກະເບື້ອງແລ້ວ ເຫຼືອທາສີ ຕິດສຸຂະພັນທັງໝົດທັງມວນ ກໍໜ້າຈະໃຊ້ໄດ້ ໜ້າຈະປະມານນັ້ນລະ ຫຼັງສົງການ ຫຼັງສົງການໜ້າຊິໄດ້ຂຶ້ນບ້ານໃໝ່ດອກຕິ ຄືຈັ່ງໃດບຸ ລາວຄິດວ່າດອກວ່າ. ໃນສ່ວນນີ້ກະມີພໍ່ມາທາສີເນາະ ມາທາສີເພີ່ມເຕີມ ທາສີໃຫ້ມັນມີສີສັນຂຶ້ນນະ. ກ່ອນໜ້ານີ້ສີມັນຈະເປັນຊີດໆ ພໍ່ກໍເລີຍເອົາສີມາທາໃຫ້ໃໝ່. ແລ້ວກໍຄາດວ່າຊິໄດ້ທາອີກຢ່າງໜຶ່ງກໍຄືແລັກເກີເນາະ ແລັກເກີທີ່ມັນຈະເຮັດໃຫ້ມັນເປັນຂຶ້ນເງົານະ. ກໍຕາມນີ້ແຫຼະທຸກຄົນ. ສຳລັບມື້ນີ້ເອົາໄວ້ແຄ່ນີ້ກ່ອນ ແລ້ວເຈີກັນໃໝ່ເດີ້ ບາຍບາຍ. ຄິດຮອດກັນເດີ້ ຈັ່ງໃດກໍໄດ້.